ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ተለፍዝዮን አሰና፣ በአረብሳት፣ ባደር 4፣ 26 ኢስት፣ ፍሪኮንሲ 12054 ቬርቲካል፣ ሲምቦል ሬት 27500፣ ጅምዐት ወሰንበት ንኢሽ ለትትቀደም እት ገብእ፣ እብ ሸበከት ኢንተርኔትመ እግል ትታብዑ ወለትቀድሮ ሕር ራድዮ ቱ። ሰላም ዐለይኩም ሓይሳም መትነስያትና፣ ዮም 13 አቁስጡስ ሰነት 2021 ጅምዐት ቱ። ከናይ ዮም ክርን ሰእዮብ እግል ነንበት አክባር እግል እቅረእ እግልኩም ክሰልፍ አርእስ አክባር። ውቅልት መፎድየት ላጅኢን መነዘመት ምጅልስ ቅራን፣ ዩናይት HCR፣ ዮም 13 አቁስጡስ ሰነት 2021፣ ለዲብ ትግራይ ለህለው መዐሳክር ኤረትርዪን ላጅኢን እግል ትፍታሕ ክምቱ አትአመረት። እግል ተድሪብ ዐስከሪ ለትበህላ እት ኤረትርያ ለዐለው ዐሳክር ሶማል አስክ ዐዶም እግል ለአቅብሎ ክምቱ፣ ገራዌ ለልትበህል መውቄዕ አክባር ናይ ሶማል አከደ። ለሀበይ ርእስ አክባር ሰመዕ ጸንሐኩም፣ ተፋሲሉ ልተላሌ እግልኩም። ውቅልት መፎድየት ላጅኢን መነዘመት ምጅልስ ቅራን፣ ዩናይት HCR፣ ዮም 13 አቁስጡስ ሰነት 2021፣ ለዲብ ትግራይ ለህለው መዐሳክር ኤረትርዪን ላጅኢን እግል ትፍታሕ ክምቱ አትአመረት። ለእድንያይት መነዘመት ምን ዮም 13 አቁስጡስ እንዴ አንበተት፣ እት መዐሳክር ማይ ዐይኒ ወዐዲ ሐሪሽ ወድያ ለዐለት ዝያረት እግል ተአተላሌ ክምቱ ሸርሐት። ለመነዘመት እት ዮም 10 አቁስጡስ እተ አፍገረቱ ሸሬሕ፣ ምን ዮም 5 አቁስጡስ እግል ዝያድ 23000 ለገብኦ ኤረትርዪን ላጅኢን አሳስየት ላታ ሰዳይት እግል ታብጽሖም ክም አንበተት አከደት። ዩናይት HCR ሓለት አምን ናይለ ባካት እስክ እላ ተአፈርህ ሰበት ህሌት፣ ለላጅኢን አዜመ እብ ኢረኪብ ማይ ወነብረ እግል ልትዐቦ ክም ቀድሮ እንዴ አሸረት፣ ለዲብ እሊ መዐሳክር ለህለው ኤረትርዪን ላጅኢን እስክ ላተ አቅሊም አምሐራ፣ ደዋይሕ መዲነት ዳባት እሱስ ለሀላ ሐዲስ መዐስከር እግል ልግዐዞ ገበይ እግል ትጥፋሕ፣ ኩሎም ጀሃት እግል ልትዓወኖ አትፋቀደት። እሊ ክእነ እት እንቱ፣ ሐርብ እት ትግራይ ክም አንበታ፣ ምን ለትፈናተው መዐሳክር ትግራይ ለሀርበው ከአዲስ አበባ ለአተው ኤረትርዪን ላጅኢን፣ እብ መዓወነት ሕኩመት አቶብያ እቃመት ሰለስ ሰነት ወሰደይት ማል ክም ገብአ እሎም ለመነዘመት ሸርሐት። እግል ተድሪብ ዐስከሪ እንዴ ትበህላ እት ኤረትርያ ለዐለው ዐሳክር ሶማል እስክ ዐዶም እግል ለአቅብሎ ክምቱ፣ ገራዌ ለልትበህል መውቀዕ አክባር ሶማል ሐበረ። እሎም እብ ዶል-ዶሉ እስክ ኤረትርያ ለአተው ዐሳክር ሶማል፣ እስክ ዐዶም እግል ለአቅብሎ ክምቱ ልትሸረሕ ለሀላ፣ ሀለዮቶም ለከስስ እተ ደውለት ምን ዋልዴኖም ወስያስይን ሰኣላት እተ ቀርብ እቱ ለሀላ ወቅት ቱ። ምን ኤረትርያ እስክ ሶማል ሚ ዶል እግል ለአቅብሎ ክምቱ ላኪን እስክ እላ ለተአመረት አለቡ። እግል ተድሪብ ዐስከሪ እስክ ኤረትርያ ለትለአከው ዐሳክር ሶማል፣ ቅድየት አምን ወጠን ሰበት ተ፣ እግል ትትናቀሽ ክም ኢትወጅብ፣ ወዚር እዕላም ሶማል ዑስማን አቡበከር ዱቤ ሻርሕ ክም ዐለ ልትአመር። አንፋር በርለማን ወዋልዴን ላኪን፣ ለምስል ኤረትርያ ለትበጽሐት እትፋቅየት ሀለዮት ወደሐን ናይላ እስክ ኤረትርያ እግል ተድሪብ ዐስከሪ ለትለአኮ ዐሳክር ወመሻረከቶም እት ሐርብ ትግራይ ለከስስ ሕኩመት ተውዴሕ እግል ተህብ እንዴ ጠልቦ ጻንሓም ቶም። ርኢስ ውዘራእ፣ ወዚር ድፋዕ ወሽኡን ዳክልየት፣ ወርኢስ አርካን ዴሽ ሶማል ልትረከቦ እቶም መብዝሖም ሰብ ስልጠት ሕኩመት ወቅያደት ዴሽ ሶማል፣ እብ ሰበትላ ዲብ ኤረትርያ ተድሪብ ዐስከሪ እግል ልንስኦ ለትለአኮ ዐሳክር ሐብረ ክም አለቦም ቶም ለሸርሖ። እሊ፣ ለእግል መደት ክልኤ ሰነት እብ ምስጢር ጽቡጥ ለዐለ ልእከት ዴሽ ሶማል እስክ ኤረትርያ፣ ዲበ መጽአ ወርሕ ኦክቶበር መደት ረአሰቱ ለልአተምም ረኢስ መሐመድ ፈርማጆ ወመስኡል መኻበራቱ ፍአድ ያሲን ሌጠ ታብዑ ለዐለው ቅድየት ክምተ መውቄዕ ገራዌ ሐበረ። ዲብ ኤረትርያ ተድሪብ ዐስከሪ ለተህየቦ ዐሳክር ሶማል፣ እት ሐርብ ትግራይ ሐቆ ለሻረከው አምኣት እሎም ዲበ ሐርብ ክምሰል ሞተው ወሳይል እዕላም ሶማል ለሐብራ። ሐሳብ መተንስየትና እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሐይሳም መተንስያትና ዮም ክልኦት ሞንዶ እንደ ጸበጥና ማጻምኩም ሌና። ሰልፍ፣ ሕፋዘት ሀውያትካ አው እንትሓር እት ሐንቴ ለትብል አርእስ ለአዳላ ፍንቱይ መውዱዕ እግል ንቀድም እግልኩም ቱ። ካልኣይ ወነጎበ መውዱዕነ፣ ዶር መነዘማት ጀማሂር እት አፍዝዖት ሸዐብ እት ሐንቴ ለትብል አርእስ፣ ምስል ናሽጥ ሲያሲ እድሪስ ያሲን አቡ መሐመድ ለወዴናህ መቃበለት ካልኣይ ክፋል። መታብዐትኩም ወመሻረከትኩም ዲብ እንሴ፣ እበ አወላይ መውድዕነ እግል ነአንብት። ኬረን ሰእዮብ። መርሐባ ብኩም ሐይሳም መተንስየትነ። ምን እሊ እንዴ አትሌነ፣ ሕፋዝ እት ሀውያትከ ወእንትሓር እት ሐንቴ ለትብል አርእስ፣ ምን መውቀዕ አድማስ እግል ተርጀመት ለነስአናሁ መውዱዕ እግል ንቀድም እግልኩም ቱ፣ መታብዐትኩም እንሴ። ለበዝሐው ስዋር፣ ምነ ኖሶም ለከዐዉ ደም በሪእ እግል ልግብኦ ለልትነፍዖ እቡ እሙር በሰር ሀለ እሎም። እሊ ህዬ ሰውረት ውላደት በለ ልትበሀል። እለ ዘዐት እለ ሐዘን ወትዕስ ለትሸርሕ እንዴ ኢትገብእ፣ ሰውረት ለሰበበተ ከሳረት አርወሐት ምስምሰ እግል ትግበእ ሰበት ተሐዛ ቱ። እሊ ዓረሮት ወአትጋረሞት ሰውረት ህዬ፣ እተ ትኬለመት ረሽመቱ ክምሰል በጽሐ፣ ላመ አረይ ጋብኣም እንዴ ኢተርፎ፣ ግብኦም ወመጺጸቶም እንዴ ልርእወ፣ እሊ ምን ገቦይ ለሻክፈ እስሉብ እብ ኩሉ ልቦም ልትከቦቱ፣ ክምስለ ለአፈነዎም አንፋር እንዴ ልትዓወኖ ልትረአው። ዲብላ ሸዕብ ኤረትርያ መሰል ካፍየት ቱ። መኢዲን ጀብሀት፣ ጀብሀት ለወዴቱ ሴመ ኢመስል እቶም፣ ከጀብሀት ዐባይ እት ልብሎ ነብሮ። እተ ክምሰልሁመ፣ መኢደ ሸዕብየት፣ ለሸዕብየት ወዴቱ ወተተላልዩ ለህሌት ጀራይም እንዴ ልርኡ ወሰምዖ፣ ክም ሐቴ ኢወዴት እንዴ ለአዩዳ ወአርወሐቶም እንዴ ሰብሎ እላ ልትረአው። እብ ተእይድ ናይ ርሖም ሌጠ እንዴ ኢለአከፉ፣ እግል ብዕዳም አምበል ሸዕብየት መንበረት ክም ይህሌት እግል ልበሎ ለሐዝዎም። ፈናት ረአስ ፈና እተ ለአተላሌ እቱ ወቅት፣ ብዝሓም አብርያእ ምዋጥኒን ሐቆለ ፈነው፣ ሞት ናይ እሎም ፋንያም ለህለው ምዋጥኒን አስባብ ሐሰት እንዴ ትከለቀ እላ፣ አተላለዮት ሰውረት እግል ልትአከድ ለልብል ምስምሰ ቀርብ። እሊ ምን ገቡይ ለሻክፈ ተፍኪር፣ ሰውረት እግል ተአተላሌ ገብአት ምን ገብእ፣ ውላደ ምን ኢትበሌ ብዕድ ሕርያን አለበ ልትበሀል። እሊ ሰበብ እሊ፣ ለሰውረት ሰልፍ እግል አህዳፍ መቀደስ እንዴ ተአስተብዴመ፣ ክም ምስምሰ ቀርብ። ሰውረት እንዴ ትብል ዐለት፣ እት ዐመልየት ናይላ ሄራር ዎሮት አሳስያይ ላቱ ፍንቱይ ጠባዬዕ ተርኤ። ለትበገሰት እሉ አህዳፍ መቀደስ እንዴ ኢገብእ፣ እግል አህዳፍ ርሓ ወነፍሳ ለቀድረት ሀውየት ክምባ ትቀርብ። ምን ሀለዮተ ለልዐቤ አህዳፍ እግሉ እግል ትክደም ብግስት እት እንተ፣ እሊ ሀደፍ እሊ ኩሉ ረአሱ እንዴ አዝመት ምኑ፣ ሀለዮተ እግል ተአክድ ለትወድየ ክድመት ለትወቀለት ወናይ ደንጎበ ሀደፍ ናይለ ንዳል ገብእ። ሐቴ ዶል ሰውረት እት ክልኤ ለትፈናታይ ሀይአት ክምሰል ትከፈለት፣ እግል ርሓ ምነ እግል ትክደሙ ለትበገሰት አህዳፍ መቀደስ እንዴ ፈንቴት፣ እግል ትርአያ ዶል ተአነብት ወናይ ርሓ ፍንቲት ሀውየት ክምሰል ጠወረት፣ ለዎሮት እግል ሀለዮተ ሰብብ ለገብእ ሀደፍ እት ሀውየት ርሓ ዶል ተሓፍዝ ሌጣ ቱ። ሐቆ እለ ግድም አድማይ ውላዳ ክም ውሒዝ ምን ልውሕዝመ ኢልትረአያኒ። እሊ መዋዲት እሊ ህዬ አስክ ለአምዕል ለአጃላት ተመመ ተአተላልዩ። ሀዳፋ እት ረአስላ ሰልፍ ገለድ እንዴ አቴት ለትበገሰት እሉ ሀደፍ መቀደስ ዝያድ እግል ልትርኤ ወሀለዮተ እግል ተአክድ ሌጣ ቱ። ሀለዮት ሰውረት እግል ልትአከድ ለልብል አከይ መፍሁም እት ኩሉ እንዴ ሳብቀ፣ እት ለትወቀለት ረሽመቱ ክምሰል በጽሐ፣ ወጠን ታመት እግል አተላለዮት ሰውረት እግል ትክደም ትትሐሬ። እትሊ ወቅት እሊ ሰውረት ሐቴ ናይ ዕንብር ዝላምቦ መርሐለት ክልስት ህሌት በህለት ቱ። እሊ ሰልፍ ሰውረት ትትበገስ እት ህሌት፣ ሀዳፋ ወጠን እግል ትክደም ቱ። ሐረ ላኪን ወጠን ሰውረት እግል ልክደም ልትቀሰብ። ኩሎም ምስል ሕበር እብ ሰኔት እግል ልንበሮ ኢቀድሮኒ። በስ ክልኢቶም ምን እንትሓር ምን ኢወዱ። እሊ ጠባይዕ እሊ ዲብ ሰውረት ኤረትርያ እት ክልኢቶም ተናዚም ጀብሀት ወሸዕብየት ዋድሕ ትረአ። እለ አዜ ኤረትርያ ክሪት እተ ለህሌት መርሐለት ሐሳሲት ግረ እንደ አቅበልነ ምን እንርእያ፣ ምን ሐተ ሐቂቀት ለትበገሰት ክምተ እግል ንፍሀም እንቀድር። ህተ ህዬ ሸዕብየት ዕምረ እግል ተአትራይም ስዱል ሐልፈ መግሀፈ ርኤት። እሊ ሀለዮታ ሐቆ ሕርየት ሰበብ ምንመ ኢለዐሌ እሉ፣ ለትደፈዐ ወልትደፈዕ ምን ነፍስከ ዳፍዖ ለልብል እት መብደእ ደማን ለተንከባ ቱ። ዲብ ደንጎባ እግል ልትበጸሕ ለህሌት እሉ ሀደፍ ሰውረት ተሕሪር እርድ ወሸዐብ ምን ገብእ፣ ሐቆ ሕርየት ሰውረት ምስል ኩሉ ኢጃብያተ ወስልብያታ እግል ተአክትም ዐለት እላ። እሊ ህዬ ለበነ እት ሜዳን እንደ ተርፈት ንዳል ሸዐብ መሬሕ ለዐለ ሸዕብየት እንደ ሐቀት፣ ምስል ምጅተመዕ ኤረትርያ እግል ትሓበር ዐለት እላ በህለት ቱ። ሸዕብየት ላኪን በድል እሊ ሕሉል እሊ ብዕደት ገበይ ትማጤት። ሀውየት ሸዕብየት እግል ትትዐቀብ ወትትሐፈዝ እተ ገብአ ንዳል ሐዲስ፣ ናይ ደንጎበ ሀደፍ እለ ለህሌነ እተ ትልህየ ስያሰት እተ እግል ንብጸሕ ቀደርነ። እም አማንመ ሸዕብየት ለትደፈዐ ወልትደፈዕ ሀለዮተ እግል ተአክድ ሐሬት። ለሀለዮተ ህዬ እብ ዐውል እግል ሕርየት ቱ ለልትአከድ። ንዳል አው ሰውረት እግል ሕርየት ለትበገሰ ሀደፍ ቱ። ሸዕብየት ላኪን እብ ሕርየት ወጠን እግል ትተሌ ሐሬት። እሊ ሀውየትከ ዲበ እግል ተሓፍዝ ለገብአ ጅህድ እት ለትወቀለት ረሽመቱ በጽሐ። እብ ለገብአ ልግበእ እት ንዛም ዲክታቶር ለልትርኤ ምስትሒላት ሀላ። አንዝመት ዲክታቶርየት ዋዴሕ እግል ልሽሖ ለኢቀድሮ አህዳፍ በህለት፣ እት ዐለም አስክ አዜ እግል ልትበጸሕ ለኢቀድር አህዳፍ እግል ነሐቅቅ ለልብል ጀርቤታት ምኑ ለትበገሳ ቱ። እብ ነዘርየት እግል ዲመ መቅቡል ዲብ እንቱ እግል ልንበር ለቀድር፣ እብ ጀነት እድንየ ለልትአመር ንዛም ሹዒ እግል ለአስሶ ለቀድር ጠበቃት ለአለቡ ምጅተማዕ፣ እት ድወል ሹዕየት ምን ኢገብእ፣ ኩለን እለን ድወል እግል ዐስሮታት ስኒን ለሓለፈያሀ ጅርበት አስባብ ኢገብአት። እትሊ መጃል እሊ ሸዕብየት በዐል በክት ኢኮን። እግልሚ ምን እምብል፣ ሰልፍ ለትበገሰት እሉ ሀደፍ ሕርየት ኤረትርያ ምን ገብእ፣ ወሕርየት ኤረትርያ ሐቆ መጸት፣ እሊ ሀደፍ እሊ ዲመ አልዳይም እግል ትሽቄ እቱ ለትቀድር ኢኮን። ሰበት እላ ተሀለዮ ሸዕብየት ሐቆ ሕርየት ኤረትርያ ለአክተመ። ሸዕብየት ላኪን፣ እት ሀውየተ እግል ተሓፍዝ ወአህዳፈ እግል ተሐቅቅ ላዝም ብዕድ አስባብ እግል ትክለቅ ዐለት እለ። እሊ ህዬ ኩሉ ሸዐብ ኤረትርያ ምን ሐዲስ እንዴ ትነዘመ ወተዐስከረ፣ ሐዳስ ወዲብ አርድ ለይህሌት ሓለት እግል ትክለቅ በገሰት ወዲብ ፍዕል ተርጀመት። መብዝሖም ውላድ ሚን አድም ሀውየቶም በደል ሐድጎ እንትሓር ፈድሎ። ሰበት እላ፣ ውላድ ሚን አደም ለልትፈረጎ እበ ሀውየት ቶም፣ ዲን፣ ህግያ፣ ወጠንየት ወብዕድ እግል ልሕደጎ ዶል ልትጠለብ ምኖም፣ እብ ክለ ሒለቶም ለልዓርዶ ወአስክ አከር ርውሐቶም ትፈግር ልትሓረቦ። ዝያድ ክሉ እት ንዳል ኤረትርያ ለትርኤት ሐቂቀት ምን ተህሌ፣ ለኦሮ ዝያድ ለካልኣይ እንዴ ዜዳ ወሔሳ፣ ሀለዮቱ እግል ለአክድ፣ እብ ጀፈት ወሸዕብየት ለገብአ ጅህድ ወአከይ አፍዓል ቱ። እሊ መዋዲት እሊ፣ እብ መቃብል ሀውየት ልትርኤ እት ህላ፣ ለትደፈዐ ወልትደፈዕ እበ ኢከስስ፣ እት ሀውየትከ እግል ተሓፍዝ ለልብል ተቅይም ልትሀየቡ። እብ ተእኪደት፣ ምነ እግል ሕርየት ኤረትርያ ለገብአ ሀደፍ መቀደስ፣ ጀብሀት ወሸዕብየት እት ዕቅበት ወሕፍዘት ሀውየተን ለደፍዐያሁ ዐውል ዘይድ። ክሱሰን ሸዕብየት እት ሀውያታ እግል ተሓፍዝ ምነ እት መደት ንዳል ለአድፈዐቱ፣ እደ ሐቆ ሕርየት ዲብ እለን 30 ሰነት ለአድፈዐተ ዐውል በዜሕ። ጀብሀትመ፣ ዕምረ ኢትጣወላ ዲኢኮን ለባልየት ወለናይ ተሐዝብ ሀውየተ እንዴ ኢትጠልቅ፣ ብዞሕ ዐውል ክም ወአድፈዐት እሙር ቱ። እት ደንጎበ ጀብሀት ዐባይ በደል ሀውየተ ትጠልቅ እንትሓር ሐሬት። ሸዕብየትመ እተ ክምሰልሀ፣ ለእንሳንየት ለአለበ ዲክታቶርየት ወእብ ጀራይም ለትትፈረግ ሀውየተ እግል ትሕደገ ሰበት ኢቀድረት፣ እስጋደ ሐብል ሽንቆ እንዴ አስረት ተአንትሕር ህሌት። ለአማን እላተ፣ ክልኢቶም ተናዚም ጀብሀት ወሸዕብየት፣ ሀውየቶም እብ ሀውየት ሸዕብ ኤረትርያ እንዴ በደለወ፣ ምን እንትሓር ደሐናም ምን ገብኦ ሰኒ ዐለ። ሓይሳም መተንስያትነ። ሕፋዝ እት ሀውያትከ አው እንትሓር እት ሐንቴ ለትብለ ርእስ፣ ምን መውቀዕ አድማስ እግል ተርጀመት ለነሰአነ መውዱዕ ዲብ እለ ታምም ሀላ፣ መታብዐትኩም እንሐምድ። ባህግለኒ ባህጊ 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 ባህግለኒ ባህጊ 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 ሰላም ኣብ ህይወተይ ዓወት ኣብ መንገደይ ክበጽሖ ትምኒተይ። ኣየ ባህጊ ለሊ ባህጊ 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 ለሊ ባህጊ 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 የዕግብ ዘይብለይ ክዕንድር ከም ልበይ ኣብ ሩባይ ጎልጎል ወሆሆ ኣየ ጸሓይ ጥሒሳ ከውሊ ደበና ብርሃን ኮሊዓ ልደት ገዛና ሕሾኽ ክብላዕ መሊኡ ዓውዲ ስድራ ክትትከል ሓደ መኣዲ ባህጊ ለሊ ባህጊ ባህጊ ይኾነለይ ግዲ ሕራይዶ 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 ዓለመይ ሕራይዶ ሃብኒ ጥዑም ክላለዶ ኣቕለኒ ናብራ ዘሎ ዘሎ ዛለይተይ ንዋም ክድቅሳ ወፊረ ቤተይ ክምለሳ ሕራይዶ ሕራይ ዓለመይ በሊ ሕራየ መን እሞ ንጻዕሪ ከማየ ስሩር ከዓብ ቁስሉ ከይሓወየ ዓለመይ በልኒ ሕራይ ሃብኒ ሰላመይ ባህገይ ኤሄ ኤሄ ሓድነት ያ ሓይሊ ክመልካ ዛምሪ ፍትሒ እውን ትዛሪ ኤሄ ኤሄ ብሰላም ትነብስ ራህዋ ከነስተንፍስ ሓድነት ያዋሕስ ኤሄ ኤሄ ሓንቲ እያ ትምኒተይ ሃንቀው ዝብላ ዕምረይ ራህዋ ሰላም ቤተይ ኤሄ ኤሄ ሰላምካ ሰላመይ ባህግኻ ድሌተይ ኣታየ ወገን። ሰማይ። ባላ ተኽለ ተዓረፍ እንዳ ጀሚረ ድሮ። እስከ ዘበና ኣክብሮ። ሰናይ ክኸውን ጣዕሚ፣ መዓር ክፈስስ ጠስሚ። ባህገይ ንዐኒ ሎሚ። ባህገይ ዝቋደሰላ፣ ጭንቀይ ዘተንፍሰላ። ቀረባ እያ ዘላ። እፎይ ውረዲ ሰማይ፣ ቆላ ደይብ ላዕላይ። ደጋ ውረዲ ታሕታይ፣ ሰላም በለለይ ስድራይ። ሰላም ኩሉ ወገን፣ ሰናይ ዝምነ ኣብ ዓለም። ላለ፣ ላለ፣ ላለ። መከራይ ወድየ፣ ኑዳ ዝረኽበላ፣ ዋላ ይንዋሕ እዋን ሓንቲ መዓልቲ ኣላ። ሓደራ ብሰማይ፣ ሓደራ ብምድሪ፣ ካብ ጥዕና ጥበይ ሃበኒ ፈጣሪ። ፈትሊ ፍሒስካ ገመድ፣ ፍቕሪ ዘሪእኻ ስኒት፣ ተስፋ ሰኒድካ ስርዓት፣ ንምብጻሕ እዩ ትምኒት። ዓይኑ ከፊቱ ላዕላይ ባህገይ ክዘንብ ከማይ። ዝብልብልን እዩ ሰማይ። ባይዛ ተኺለ ዳዕሮ እንዳ ጀሚረ ድረ። ዘበለይ እስከ ክብሮ። ሰናይ ክኸውን ጣዕሚ መዓር ክፈስስ ጠስሚ። ባህገይ ንዐኒ ሎሚ። ባህገይ ዝቋደሰላ፣ ጭንቀይ ዘተንፍሰላ። ቀረባ እያ ዘላ። ዕፎይ ውረዲ ሰማይ፣ ቆላ ደይብ ላዕላይ። ደጋ ውረዲ ታሕታይ፣ ሰላም በልለይ ስድራይ። ሰላም ንኹሉ ወገን፣ ሰናይ ዝምነ ኣብ ዓለም። ለለ፣ ለለ፣ ለለ። መከራይ ወድየ፣ ሩታ ዝረኽበላ፣ ወላ ይንዋሕ እዋን ሓንቲ መዓልቲ ኣላ። ሓደራ ብሰማይ፣ ሓደራ ብምድሪ፣ እታ ጥዕና ጥራይ ሃበኒ ፈጣሪ። ፈትሊ ፍሒስካ ገመድ፣ ገመድ፣ ፍቕሪ ረሪኻ ስኒ፣ ስኒ፣ ተስፋ ሰኒድካ ጽንዓት፣ ይብጻሕ እዩ ትምኒት፣ ይብጻሕ። መርሐባ ብኩም ሐይሰ መተንስያትና። ዶር መነዘማት ጀማሂር ትነዘሞ ሸዐብ እት ሐንቴ ለትብለ ርእስ፣ ምስል ናሽጥ ሲያሲ እድሪስ ያሲን አቡ መሐመድ ለወዴናሀ መቃበለት ካልኣይ ክፋል እግል ንቀድም እግልኩም ቱ። ፈእትሊ ናይ ዮም ካልኣይ ክፋል፣ ዲበ ሐልፈ አወላይ ክፋል ሸዐብ ለእበ ልትነዘም ዐላ እብ እንትሳር ሰበት ለአምን ቱ። እብ ዕንቱ ኢረአ ምን ገብእ፣ ያኒ እግል ልትሌከ ኢቀድር ለትብል ንቅጠት ምህመት ዝክርት ዐለት። ፈአዘ ዮመቲ ለድዕፍ፣ ያኒ ለሸዐብ እንትሳር ልርኤ ምን ይሀላቱ፣ ወለ ነዝሙ ምን ኢረክባቱ ለሸዐብ ለዮመቲ፣ እብላት እሊ ዝልም እግል ልቅነጽ ቃድር ይሀላ። ሰይድ እድሪስ ያሲን አቡ መሐመድ። ወላሂ፣ ፊ ዐደት ዐዋምል ህሌት፣ አዜ ተሐስል ህሌት። ብዘብጥ፣ አወለን፣ ያኒ፣ ለተናዚማት ለፋግራት ህለያ፣ ለሙሰመ ናየን ገይር ሙቅንዕ ቱ። ገሌ ፌደራሊ አነ ልብል፣ ወገሌ አነ ጅሃድ አነ ልብል፣ ወገሌ ማ አዕርፍ፣ ክመ ጅብነት 200 ሰንፍ ፍጉራም ምናቶም ጀብሀት ተሕሪር፣ ወገሌ ዎሮ ህዬ፣ ያኒ ሓጃት ማ መውጁደ ፊ ልዋቅዕ አልኤሪትሪ እቡ ልትሃገው። እሊ ፊ ሐድ ዛቱ ማ ይወሕድ አልቃዕደ። ለቃዕደት ምን ተሐት ትርድት ኢኮን። ወብታሊ እንተ እብ ለምለመት ወክደ፣ እሊ ትወዴ አዳም ሕዝብ ኦሮ ተአቲ ወሙሰመ ተህይቡ ወትብል ከላስ አልተዘመው ምስልዬ ወሁወ ምን ተሐት ሳብት ኢኮን። ለእንሳን ለቃእድ ልግበእ ዶል ለሐዜ ምነ ሸዐብ በቅል የሙር ብመራረቱ ምን ተሐት እኩይ ልርኤ ምስሉ፣ ልጀረሕ ምስሉ፣ ሰፍሬ፣ ጸምእ፣ ወይሹፉ ናስ ተድሕያት ናዩ፣ ወእንደ ደጉፉ ወእንደ ለአዩዱ ክመ ዕጨት ለኖስከ ተበቅላ በቅል። አመ እለ ዐሽዋይ ለበቅል፣ ክመ ጠማጥም ዲብ ከደን በቅል፣ ማ ምኑ ፋኢደ። ኖስከ ለተበቅሉ ላኪን ማይ ተሰቴ ወትራዒሁ፣ ተኩን እንተ ሙቅተነዕ እበ ቃእድ ናይከ፣ ተአምሩ፣ መባጥሩ ተአምር፣ መዋቅፉ፣ ንየቱ ተአምር፣ ተወጅሃቱ ተአምር። ምን ድምን እለ ሓጃት አነ ዲብ እለ እግል እዝከረ ለሐዜ፣ አልአሚን መሐመድ ስዒድ መሰለን ሙፋውድ እንቱ፣ ዲብ እሊ ቀዳየት ናይ አትላንታ ወናይሮቢ ዲቡ ትህላ፣ ካን ሙናውር ሸዲድ። እግል ኢትዮጵያ ፍርሰት ይሀበያኒ፣ ላ በራሚጅ ሙንከፈዳት ወሙርተፈዓት ትናቅሽ ምስሉ፣ ወላ ዐሰብ ለሀቦም፣ ወላ ኩል እሊ ምን አልሙሐረማት ወደዩ። ቤለዮም ሀይአት አልኡመም ተሕደረና ወእስትፍታእ ንውዴ፣ ብሐጫር፣ ያ ኢትዮጵያ ያ ኤሪትርያ። ሸዐብነ ኢትዮጵያ ቤለ ምን ገብእ፣ ሕነ ሙስተዕዲን ለአስለሐት እናክፉ ቤለ ወምስሎም ንትሓበር። ወኤሪትርያ ቤለው ምን ገብእ፣ እንተልተዝሙ እበ ቤለ። ፈየት ሐተ አለብነ ምስል ኩሉ። ወካኑ ሙናውሪን ሸዲድ ይቤለው፣ ንሕነ ዐሰብ እግል ነህበኩም እለ ሀደ ዮም እስያስ ወድየ ህላ ወላ እለ አዜ እንሰምዑ ህሌነ፣ ማ ካን ዋርድ። ካኑ ሐተ ፊ ሲያሰ ሙናውሪን ሙናወራት ሸዲደ፣ ለአሙረ ዐለው ለልዕበት ተማመን። ካኑ ይትፈወቅ ዐለ ኢትዮጵያ ሲያሲየን ወዐስከርየን። ኑቅጠት ታንየ ከማን፣ ያኒ፣ الجبهة الشعبية كان عندها مدرسة كادر። እምበል ጅሃዝ አልጀማሂሪ ምስል ሸዐብ ልትዓመል ዐለ፣ መድረሰት ካድር ካነት ትጠልዕ ሲያሲይን ባርዒን። ለተንዚም ካን ይጠልዕ ብኩሉ ስሁለ፣ ኩሉ ድፍዓት 600 ነፈር ወዲበ ጄሽ ገይሱ፣ ወላ ኢንሳን እንሻላ ሐረስታይ ልግበእ ካን የዕርፍ ልዕበት አልኡመም፣ ክም ከፎ ለአንዝመት ወለዐቃይድ ከወነት፣ ወኬፍ ፌደራልየ፣ ወኬፍ ሹዕየ፣ ወኬፍ ልእሽትራክየ፣ ኩሉ ልደሩሱ ዐለ። ወልኢንሳን ተከደን ቀለም ወደፍተር ትቡ ሸቄ። ወየቅዑድ ጀንበ ልካድር ወየፍሀም ምኑ። ካነት ቅሰስ ሸይቀ፣ አይ እንሳን እግል ልስምዓ ለሐዜ። ኬፍ እለ አዳም እሊ ገሌ ሰፍረ ጠበቃት ወገሌ ማል ለአክብ ወገሌ እሲት ለአጠህድ ወገሌ ዑማል ለአጠህድ፣ መ አዳም ቶም ወከፎ ገይስ እለ አንዝመት እሊ ወእም ልብጽሑቱ። ካነ ኩለ በሲጠ እንቱ ብሉቀ በሲጠ ለፍሁሙቱ ዐለ። ወብታሊ ለሪፍ ለናይነ ለው ቃረንት መዕ አይ አርያፍ ፊ ልዓለም፣ እንሳን በዐል ለበር ናይነ ካን ፋህም ተማመን፣ ካን የፍሀም አስራዕ ኮይስ፣ አባዩ ወፈታዩ ለአሌ ለዐለ። ወልጀብሀ ሸዕብየ ሐረከት ኢትወዴነ ገብል ማ ተሐድድ ምንቱ ዐዱሀ ወምንቱ ፈታየ። ካነት ትቁል ለክ ኢትዮጵያ ደረጀ ኡለ ዐዱናተ ወጀብሀት ፊ ደረጀ ታንየ፣ አልዐዱ አልአወል እግል ንቃትሉቱ፣ አልዐዱ ታኒ እግል ንትፋወድ ምስሉቱ፣ ስላሕ ኢንረፍዕ ዲቡ ወኢአምርኒ፣ ላኪን ሐረ ረፍዐው እቱ ስላሕ። አናመ ምን እለ በርኡኒ ምነ። ሙምክን ሲያሰት ገብእ። ላኪን ልብሉነ ዐለው፣ الجبهة هي العدو رقم 2، لكن ما هي درجة أولى. درجة أولى ኢትዮጵያ ትልብል ዐለው። ወላኪን ሰበት ዘብጠዎም፣ نحن شايفين إن هم رفعوا نسبتهم ጀብሀት ደረጀ ኡለ ከትበው። ፈዕሙመን እሊ ማ የክድምነ አዜ። ፈተንዚም ጠብዐን ዐንዱ ሓጀ ሙሂመ፣ ክመ ክዩጥ ምን አልሐሪር ገይስ። እብለ ፈልሰፈት ለደርሰከ ወእብለ በርዱ ዐንዱ ስሙም ቡ፣ ሽዉክ ቱ። ሰሀል ኢኮን። ለእሉ ሰምዐከ ኩሉ ለዲባ ለበዴከ ሰብ ደሐን ኢኮን። عندهم نقد ونقد ذاتي። في حالة أنت أخطأك تبزح وتنتقد نفسك كثرة أمام الناس፣ ሐቴ ለሓሉፈ ወካልኣይት እተ ሳልሳይት ላኪን ምክራይከ ለቀው። ተንዚም ሰሀል ኢኮን። ክል ዶል ተ ከቀልጠት ተርተክብ ወአነ እንተቅድ ነፍሲ ወአነ ቤልከ ክልኤ ሰለስ መረት ለእንተብህ ወከዘ ላኪን ሐቆሃ ትጃዜ። ፈለ ሸዐብ እሊ መዓረዳት ለእዜ ሀላ፣ እግል እለ ፍርሰት እለ አምረ ኢኮን፣ ወለ ሚ ቱ ዛተ እግል፣ ያኒ እግል ሸዐብ እግል ልነዝም ሌቃደ። አዜ ሕነ ተንዚም ናይለ ሸዐብ ተ አክተር፣ ያኒ ዮመቴ መደረት ጋብእ ለሀለ ለአዳም ዛተ ሐተ ለቀድየቱ፣ ያኒ መደረት ክም ጋበት ዲቡ ለአምር ቱ፣ ላኪን ቅድየቱ እግል ለአምር ቃድር ይሀላ። ፋለመስኡልየት እለ ምን እግል ልርፍዓቱ እምብል ሕነ ምን ኩልነ፣ ያኒ ምን ኩሉ ለአዳም ሀል መዓረደት ተ ወለ ለሸዐብ ኖሱ ገበይ ጠሪቀት ብዕደት እግል ተህሌ እሉ ትቀድር። ፈለመሰለት እለ ሽዋይ ለናይለ ነዝሞት ናይለ ሸዐብ ሕነ ህታት አክተር መደረት ዋጀት ዲብነ ህሌት። ፈሚ ትብል ዲበ ሀላ፣ እዘ ምን ቱ ለመስኡልየት ለረፍዕ? ሀለ መዓረዳት ክመ እብሊ መሰመያቱ፣ እብሊ መትፋጫሉ፣ ያኒ ህቱ ለድዕፍ ዲቡ ሀላ፣ ወለ ለሸዐብ ቃእድ ኢረክበ፣ ለሰበብ ህቱ እግል ልግበእ ቀድር፣ ያኒ ከፎ ተ ለመሰለት እለ? አወል እሊ መዓረደት ትብሎም ህሌከ ዕባረ ዐን ኮንቶናት ስያስያት። ሻይፍ? ኩል ኦሮ ቃዕድ የብሐስ ዐን ሱልጠ። ኦሮት ምኖም ማ ዓይሽ መሻክል አሸዕብ አልኤሪትሪ። ኤሪትሪ ልኩፍ ህላ ዲብ መዐስከራት ላጅኢን። ኤሪትሪ ዝሙት ህላ ምድሩ ሐበሽ ነስአቱ። ወኤሪትሪ ስፍሩይ ህላ። ወኤሪትሪ መዓናት አስክ እለ ዲብ ለቀዳየ ለአሳስየ መውቀፎም ሕዱዳም ኢኮን። ወበያን አፍጉራሚ ሐተ ፊ አርድ፣ አርድ ደውለ ወኩል እሊ ቀራራት ርዱድ ፍዕል ለሀይቡ፣ ላኪን መውቀፍ ሕዱዳም ምኑ ኢኮን። ህቶም ለው ገብኡ ወዐድ ክም መጠው ምግል ልብለሱ ቱ ዲብ አርድ ደውለ፣ እሽ ሐይኩም መውቀፎም ሕዱዳም ኢኮን። ፈየብዱ ሊ አነ አናስ ዴል ኩሎም ዕባረ ወሐረ ኤረትርያ እትለ እዋን እለ ብሐጫር እግል አስእለከ። ኩል ኦሮት ከቀቢለቱ ፋግር ህለ። ያኒ ኩናመ እበኑ፣ ወደንከላይ እበኑ፣ ወጀበርቲ እበኑ፣ ናህዳ ዋዲቱ፣ ወሙንከፈዳት እብ እንክር ሐቴ። እብ ሹ ቱ ለብስም ኤረትርያ ናድል ህለ። ኤረትርያ ኩለ ለልሐቅፍ አያ ለይህላ። አና እሊ ሰብ እሊ አቤናሆምኒ ፊ ሓለት የዕመሉ ሶት ሙስተድዐፊን ኤረትርይን العالم كله عشان تسمع ضمن حقوقهم الديمقراطية ومؤتمر ልውደው ويأسسوا دولة مدنية وقوانين كل شعب ኤረትርያ ለትሐቅፍ እሊ ይህላነ في غياب تام حاجات اللي انت تخليك ذاتك تسجل فيها تأييدك، وبالتالي ለሙትፈርጂን በዝሑ ምነ ሙልተዝሚን ምስሎም። الناس ديل ብሹላም ኢኮን سياسيا ما مروا بتجارب ሰብ እለ እሊ ሸይ እሊ ትማርስ ህሌት ما عندهم ለሎብያት ዲብ አውሮፓ ለህሌት ሎብያት نحن ما نعرفها تماما. مش بس منظمة المدني እንዴ ኢትገብእ ሎብያት ህሌት كبيرة وخطيرة مصالح በ المناطق جغرافيا في ሎብያት አፍሪቅያ ዲብ አርበዕ ከአፍላማት ናይጄርያ ዋይዳማት ቅወ አቅሊምየ ወጅኑብ አፍሪቅያ እግል ሸዐብ ጅኑብ አፍሪቅያ ካርያሙ ወሸርቅ አፍሪቅያ ኢትዮጵያ ዋይዳም እግሉ ወሽማል አፍሪቅያ መስር ዋይዳም እግሉ። وبالتالي القوى هذه كلها تدور مصالحها ولخدمها. نحن ما نلعب مثل القوات اللي نحن نستعرض قضيتنا مع سب لا تسمن ولا تغني عن الجوع. ሰብ በልዕ ወትሐሬ ምስለት ሀአ እምብል እለ ዐረብ ወአመት ሐቴ ህሌት ናፍዐት ኢኮን ምስለ አሰረ እንሰ። እግል ኖሶም ሐቴ አለቦም። ለልዕበት እክል ሕድ عشان نعرض فيها قضيتنا ኢነአምረን። ወምን ትሰአሉ ያክ እንተ ሚ ተሐዜ? አለ አነ ፌደራለ እበ እግል ሕካምመ ልብለከ። ከፈ ተሐክመ ፌደራለ? መሕነ ሐምስ መናጥቅ ጀረብነ በዲር ወክፋል ከቢር ምን ሸዐብነ አያም መናጥቅ ሳፍረ። ለው ቤለው እንተ ምን መሰዋዕ፣ እንተ ምን መሰዋዕ ብላዕ ወእንተ ምን አከለ ግዛይ፣ እንተ ምን አከለ ግዛይ፣ وأنا المنطقة الثانية مش عارف إيه ከብድ ዐጀል ሌኮ ምነ በለ። هذا ما فدرالية. فدرالية إذا كان مصنع حتى لي አለበ ደንካልያ ምን ምትበልዕ اقتصاديا ወበርከ መስነዕ ሐቴ አለበ። ወእዘ ኩሉ ለኼር ወለ ደሀብ ወለ ብትሮል ወለ ሓጃት ዲብ ምድሮም ህለ። ያኒ እሎም እግል ሐይዝደህሮ ዐለ ሕሳብ አታኒን። ለአርድ ንኡሽ ቱ፣ ማ የስለሕ ለልፌደራልየ። ላመ እስላም ትብሉ ህሌከ፣ እስላም መክሩህ ህለ ፊ ልዓለም። እግልሚ ቱ ቦስና ወበርሰክ ወሀርሰክ እለ አውሮበ ዛበጠቶም? عشان هم كان توجههم إسلامي. كل الاتحاد السوفيتي تكافل والبوسنة والشيشان الاتحاد السوفيتي رفضه عشان هو توجههم إسلامي غير مقبول. ሱዳን እግልሚ ትትሓሰር ዐለት፣ توجهها كان إسلامي. الإسلام نحن لأعلناه سياسة تثبت تعال. كان جايب شريحة كده منه تمثيل ወዴ وأنا قاعد أكافح المسلمين وإرهاب መጽአነ ምን ሱዳን ልብል والسفارة الأمريكية ሼካት ተህይብ በዐል። كان هو يستفيد منه. فأنت لما أول حاجة تتبنى لك قضايا خسرانة መዕናሀ ለአህዳፍ ለእንተ ለአዕለንካሁ ሌጠ በደ እግል ልግበእ ቱ እግል ሸዕብ ኤረትሪ እግል ልቀድሙ ኢኮን። አሃ፣ في حد ذاته القضايا هذه الغير مقنعة እግለ ላብሳም ህለው። አነ አትወቀዕ ለሸዐብ ሰበብ ረኢሲ ቱ እግል ኢለአይዶም። الشيء الثاني نفسهم يا أخي ضروري ቱ لازم تكون أنت في أرضك تقاتل። ክምን ለአዜ ትግራይ ወድየ ህሌት እት ምድረ ትቃትል ህሌ። ክትሙት ቱ፣ ክትጀለፍ ቱ፣ ላኪን ሐተጥለዕ ብሓጀ። ውይ ትበ ምን ገብእ ዲብ ምድርከ፣ في ناس يسمعوك። አስበርከ ምን ገብእ ሽውየ ክፋል ዐቢ ምን አልጀብሀ ሸዕብየ ኖሰ እንደ ትከፈለ እግል ልምጸአካ ቱ። في ناس ሐተጂክ ትርደእ ቱ። ሰሕ፣ አነ ወእንተ ወከም ነፈር አዜ ሙዛህራት ምን እንፈግር፣ አልሕኩመ ለሰፍ ለአወር ለህለ ተወድቁ፣ ቀትሉ። ላኪን ሐል ሐትስተምር፣ ካልኣይ ሰፍ ወሳልሳይ ወራብዓይ ይቀድር። ለመን ፎጅ ከቲር መጽአ ዐለ፣ ሐቆ ለአወል ሰፍ ቀትለት፣ الفوج الثاني طوالي ለረኢስ ሄሊኮፕተር ዲበ ለዐርግ ወለሀርብ። أنت تقبل بموت الصف الأول بس، وبعدين تستمر ضاغط ዲበ ሸዋርዕ። وهي عايزة إرادة. ላኪን፣ ወሀለ ሞት ሰረፍተነ። ሕነ እመይት ህሌነ ዐለ البطيلة، منطقتنا بصفة عامة القرن الأفريقي ልቡላ፣ كأنها مرمي فيها قنابل ذرية። ለአዳም ምነ ቀሪብ ቱ። ላጅኢን ለናይ ሶማል እት ኢትዮጵያ ተአቴ፣ ወላጅኢን ናይ ኢትዮጵያ ሱዳን ተአቴ፣ ወላጅኢን ናይ ኤረትርያ ሰሐራ ናይ ሊብያ ወናይ ሱዳን ወዲብ ሲና ትበዴ። ኩሉ ለአዳም ለእት ቀርን አፍሪቂ ህለ፣ ቅንብለ ዝርየ ምን ትትለከፍ፣ يمكن حتى ዶል 100,000 ነፈር ቀትል። ላኪን ዐለ البطيء፣ ዐለ البطيء ሕነ ለምኒነ በደ ህለ፣ ድዕፍ እብ ቅንብለ ዝርየ ለዲብ ያባን ሞታት። ሕነ ምን አያም ሀይለ ስላሴ ንትጀለፍ ህሌነ። ወለዐደድ እሕሳእ ምን ለሀሌ መላይን ተ ማይተት ህሌት ዲብለ መንጠቀት غير مستقرة፣ ወዲብ እለ ለህለው ሕካም ኩሎም አዕተ ዲክታቶርያት ተ፣ እብትዳእ ምን ሀይለስላሴ ወመንግስቱ ወምን እስያስ። ዲብ እለ ለልትወለድ እናስ ዲሞቅራጥየት ኢትጀምር። ላኪን الغرب الخاين هذا ما أجبره እስያስ على أساس يغير سلوكه። ብልዓክስ ልብሎም ሀለ፣ አነ ሸዐብ ደምጁ ህሌኮ ዲብ ሳዋ፣ ወሐቴ እመት እግል አፍግር ምኑ ቱ፣ እብ ሕሰይ ቱ ኩሉ። الراجل ኩለ ኤረትርየ መምተለካቱ ቱ ዋይዳ ህለ። ህቱ ሙፍቲ ለሐረ እግልና፣ ወህቱ፣ ما أعرف፣ ሰላዲነ ለነስእ ዲብ ብኑክ፣ يعني يعمل فينا قاعد عمايل كثيرة يعني። ስድ ቃላ ይወርስ ልብል፣ ህቱ قاعد يفتي لنا على ديننا። وبالتالي يعني ክልኤ ስም ግሩማት ለናስ እት ዐዳለ ወዲሞቅራጥያ ወክለን ይህለያ። አነ እትሊ ህግደፍ ወዲ ህሌት እግል እናቅሽ ሐዜ ይህሌኮ፣ ላኪን አነ እሹፍ ህግደፍ እበነ ወሸዕብየት እበነ። الجبهة الشعبية ዶል ልብሉኮ ንዳል ናይ ኤረትርይን ቱ ወይህለውኒ። በስ ሰጀነ፣ ሰጀነ ወለ ጣያሰ፣ ጣያሰ ወበረ الخدمة ለህለ። ሸዕብየት ርሳለተ አትመመት ወእንቴት። እሊ ለህለ ጄሽ الجيل الثاني ቱ መታልት ቲ አምር ጄሽ ሳዋ ቱ ቃይዱ። ስሜቱ ዋርሳይ ልቡሉ። ወሎሂ ለናይ ሸዕብየት ይከአሎ ልትበህል ይከአሎ ይህላነ خلاص። بين سجين وقتيل وتقاعد ጌሶ። ተማም። እዘ ለጀብሀት ሸዕብየት እላ ላኪን ትነዝም ዐለት፣ ብዛት ዲበ ጀማሂር ለዐለው ልንብሎም፣ እሊ መነዘማት ጀማሂርያ ነዝሞ ለዐለው፣ አክተሮም ለሽንርብ ላይነ ንዛም እንደ ዐሬት እቦም፣ እት ካርጅ ህለው። ፈሐተ እሎምመ፣ ያኒ፣ ምነ ተጅሪበት ለህቶም ለዐይሾ ዲበ ዐለው እግል ለአስተፊዶ ኢቀድረው ልብል እሊ፣ ያኒ፣ ለአዳም ክምሰሉ ለአትዐግቦም። ፈሚ ትብል ዲበ ሙምክን እለ ለተጅሪበት እለ ናይ ጀብሀት ሸዕብየት ግለ ሸዐብ እት ሐቴ ገበይ እግል ትነዝሙ ለቀድረት ለጀማሂር እሎም ለእሊ ነዝሞ ለዐለው ወዜመ እክተሮም በረ ሀላ ለእት እድንያ ለሀላ ምኖም። ፈእለ ተጅሪበት እለ ያኒ እግልሚ አስተፌደው ምነ እምብል? ወላሂ ሹፍ፣ ላኪን ሹፍ፣ አነ በበለከ ላዝም ትትሐረክ ሐዜከ ምን ገብእ፣ አርድየትከ ትትሐረክ እት ምድርከ። ኩሉ ሓጀ ዲብ ምድርከ ትጥዕም። الخارج هذا ما يحدد مصير إريتريا። ዳዕም ልትበህል። እግል ኤረትርያ ዳዕም ልትበህል፣ يدعم። ላኪን እግል ኤረትርያ መሲረ ኢለሐድድ ለአዳም ለዲብ ካርጅ ህለ። አዳም ለመሲረ ለልሐድድ ጅወ ለህላቱ። አልጅወ ህዬ አነ እግል አስእለካ፣ ለተንዚም አክተር ምን ሐጅሙ ቱ እለ አዘ ለህለ። ለመ ከም ወ30 ዙርየ ዋይደት ህሌት፣ ወኩሉ ዙርየ ፈቀጥ እብ 30,000 ሕሰቡ። ያዕኒ ለኩሉ መዋጥን አክተር ምን 20 ነፈር ለዐቁብ። ላመ ጀዋሲስ ምስልከ ትበልዕ ዲብ ቤት፣ ከተ ማኢደትከ ትበልዕ። ሻርዕ ምኑ ትፈርህ። وبالتالي في ظل هذا العدد الكبير من الجواسيس والجيش حتى يشرف። ታኒ ፊአት ህሌት ብዩት በ ወአምዋል በ ዲብ አስመረ፣ وهذا يحتم عليها እኪት እት እንተ እሽግቱ በ። ለቤት ወለማሉ እግል ሻዕብየት ኢልንስኡ ምኑ ቱም ልብል። ወሐተ ካርጅ እሊ መሳልሕ ቱ ጠብዐን። መሳልሕ ቱ፣ ለአነ ምን ሚ ቱ እሊ መስለከ? አስመረ ለተትቀባብሉ ሌት ሚ ተ? ለቤቱ እለ ለምን አብዕቡ ወርሰያ ወህቱ ወሰከ ዲባ ወአስነያ እግል ኢቲጊስ ምኑ። فما يدخل في الصراعات ቱም ልብል። ሕነ ተታጌነ ሌት ሕነ ما نخسر حاجة። አብያት በሲጥ ቱ፣ መዕደኑ ወትኮብ ወገሌ ወበዲር አንተ። ሻይፍ? ሕነ ወልጠበቀ ለዲብ አስመረ ህሌት ነክተልፍ። ሓይሳም መተንስየትና፣ ዶር መነዘመት ጀማሂርየት አፍዝዖት ሸዐብ እት ሐንቴ ለትብል አርእስ፣ ምስል ናሽጥ ሲያሲ እድሪስ ያሲን አቡ መሐመድ ለወዴናሀ መቃበለት ካልኣይ ክፋል ዲብ ለታምም ሀላ። ሳልሳይ ወነደጎበ ክፋል እተ ትመጽእ ሳምን እግል ንቀድም እግልኩም ቱ። ጀሰይን አይጊኪ ወየማ፣ በሬት ይቕን ይገሽከለንሲ፣ ክርገባላ ወቋርተ ኾነቲ፣ ወንተርትያ ገሪው ቢሳለኩ፣ ፈደየልኩናይዚ። እተ ሰኒን አይጊኪ ወየማ፣ ግርፍ ይዌን ይገሽ ገለዚ፣ ትርገባላ ወዋርተ ቆነዲኒ፣ ወንተርዲያ ገሪው ዲሳለኩ፣ ፈደየልኩናይዚ። ኩና ገምቢሎከ ፍርዶ ኩከፋ ለግራ፣ ገመችረ ኩናይቲ፣ አቲ ብድረገ በግራ፣ እሊ ኩጀት ወሌ፣ ድንኩል ኩሎ ፍገዛ። ተቅሪበላ፣ ይጽዋና ወጭንቀት ገጅታ፣ ገሪባላ፣ ወዲናት ልመሰት ክመ ገበራ። ዋንትና አዌቲ፣ ታቶ ድሞ ማዕገውዲ፣ ይጨር ብሪር አይብሮ፣ ገመድ ድቁን ዕልልዚ፣ ሸቕግለይ ገንዳ፣ በደይ ገዕር ኩናይዚ። ታገነኩ፣ ሰባለልቶ፣ ቆሩር ዋጀዚ፣ ሀባይቱ፣ ነብነበ ክከሚቶ ናገሮቲ። እተ ሰኒን አየጊኪ ወየማ፣ ገሬፍ ይቑን ይገሽ ከደንሲ፣ ርገባላ ወቋርቶ ኮነዲ፣ ወንተርድያ ገሪው ዲክታደኩ፣ ፈደየልኩናይዚ። እጀ ሰኒን አየጊኪ ወየማ፣ ግርፍ ይቑን ይገሽ ከደንሲ፣ እርገባላ ወቋርቶ ኮነዲ፣ ወንተርድያ ገሪው ዲክታደኩ፣ ፈደየልኩናይዚ። ገብረን ክወድክኒ እንዴ ጸናኩ ባና፣ ጫጫ ወትረንእስ ከዊረ ውድዋና፣ የውዲግ ወገዲርተና፣ አኺል ለማዲና። ገአር እንጋ መንብሮ ሸከካይል ስትሮ፣ ራህ ክሳንካ ገገይሮ። ሰበት ከበት ገሮ፣ ውረስ ካርተለለሚ፣ አባይ መብታህ ገኒ፣ ገለ ብሰር በሰሪ፣ አቁም ረብት ተልስረ፣ ምሊ ረስፈ ጉርጉሪ። ድግም አቁም ከቲሮ ግን ጉበይ ጃብረ ሰደሪ፣ ሰበብ ክሽሪቱ ኩመስከብል ሀገሪ። ላለይዎ፣ ላሌ፣ ላለይዎ፣ ነሻዕደ መምሮ፣ ነሻዕደ መምሮ፣ ዋክሩስ ክራግ፣ ዲናተል ደብሪ ለጅሮ። ላለይዎ፣ ላሌ፣ ላለይዎ፣ ነሻዕደ መምሮ፣ ነሻዕደ መምሮ፣ ዋክሩስ ክራግ፣ ዲናተል ደብሪ ለጅሮ። ዋኒ ደሪ መግርጋም ኩገጅ ኳለሪ፣ ዳና ደሪ ረሪ ኩጉረ ኳዘሪ፣ ጃርድ ሸቦ ኩነ መዲና ትርገም ሻላ፣ አዩ ወጣን ከርግታብ የወኒ። ጃርድ ሸቦ ኩነ መዲና ትርገም ሻላ፣ አዩ ወጣን ከርግታብ የወኒ። ላለይዎ፣ ላሌ፣ ላለይዎ፣ ነሻዕደ መምሮ፣ ነሻዕደ መምሮ፣ ዋንትሩስ ይግረግ፣ እዲነት ገብሪ ለጅሮ። ላለይዎ፣ ላሌ፣ ላለይዎ፣ ነሻዕደ መምሮ፣ ነሻዕደ መምሮ፣ ዋንትሩስ ይግረግ፣ እዲነት ገብሪ ለጅሮ። ዋኒ ተሪ ፈጅርጃን ኩገች ኳለሪ፣ ዳነ ገሪ ረሪ ኩጎረት ዋዘሪ፣ ያርድ ጀቦ ኩነ መዲና ትድገም ኢንሻላ፣ አዩ ውጣን እርግጠ ቢወሪ። ጃርድ ጀቦ ኩነ መዲና ትድገም ኢንሻላ፣ አዩ ውጣን እርግጠ ገንጀሊ። ሀይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ውቅልት መፎድየት ላጅኢን መነዘመት ምጅልስ ቅራን ዩኤንኤችሲአር፣ ዮም 13 አቁስጡስ ሰነት 2021፣ ለዲብ ትግራይ ለህለው መዐሳክር ኤረትርዪን ላጅኢን እግል ትብጸሕ ክምቱ አትአመረት። ለእድንያይት መነዘመት ምን ዮም 13 አቁስጡስ እንዴ አንበተት፣ እት መዐሳክር ማይ ዐይኒ ወዐዲ ሐሪሽ ወድያ ለዐለት ዝያረት እግል ተአተላሌ ክምቱ ሸርሐት። ለመነዘመት እት ዮም 10 አቁስጡስ እተ አፍገረቱ ሸሬሕ፣ ምን ዮም 5 አቁስጡስ እግል ዝያድ 23,000 ለገብኦ ኤረትርዪን ላጅኢን አሳስየት ላታ ሰዳይት እግል ተአብጽሖም ክም አንበተት አከደት። ዩኤንኤችሲአር፣ ሓለት አምን ናይለ ባካት እስክ እላ ተአፈርህ ሰበት ህሌት፣ ለላጅኢን አዜመ እብ ኢረኪብ ማይ ወነብረ እግል ልትዐቦ ክም ቀድሮ እንዴ አሸረት፣ ለዲብ እሊ መዐሳክር ለህለው ኤረትርዪን ላጅኢን እስክ ላተ አቅሊም አምሐራ፣ ዳዌሕ መዲነት ዳባት እሱስ ለሀላ ሐዲስ መዐስከር እግል ልግዐዞ ገበይ እግል ትጥፋሕ፣ ኩሎም ጀሃት እግል ልትዓወኖ አትፋቀደት። እሊ ክእነ እት እንቱ፣ ሐርብ እት ትግራይ ክም አንበተ፣ ምን ለትፈናተው መዐሳክር ትግራይ ለሀርበው ከአዲስ አበባ ለአተው ኤረትርዪን ላጅኢን፣ እብ መዓወነት ሕኩመት አቶብያ እቃመት ሰለስ ሰነት ወሰደይት ማል ክም ገብአ እሎም ለመነዘመት ሸርሐት። እግል ተድሪብ ዐስከሪ እንዴ ትበህላ እት ኤረትርያ ለዐለው ዐሳክር ሶማል አስክ ዐዶም እግል ለአቅብሎ ክምቱ፣ ገራዌ ለልትበህል መውቀዕ አክባር ሶማል ሐበረ። እሎም እብ ዶል-ዶሉ አስክ ኤረትርያ ለአተው ዐሳክር ሶማል፣ አስክ ዐዶም እግል ለአቅብሎ ክምቱ ልትሸረሕ ለሀላ፣ ሀለዮቶም ለከስስ እተ ደውለት፣ ምን ዋልዴኖም ወስያስይን ሰኣላት እተ ቀርብ እቱ ለሀላ ወቅት ቱ። ምን ኤረትርያ አስክ ሶማል ሚ ዶል እግል ለአቅብሎ ክምቱ ላኪን፣ አስክ እላ ለተአመረት አለቡ። እግል ተድሪብ ዐስከሪ አስክ ኤረትርያ ለትለአከው ዐሳክር ሶማል፣ ቅድየት አምን ወጠን ሰበት ተ፣ እግል ትትናቀሽ ክም ኢትወጅብ፣ ወዚር እዕላም ሶማል ዑስማን አቡበከር ዱቤ ሻርሕ ክም ዐለ ልትአመር። አንፋር በርለማን ወዋልዴን ላኪን፣ ለምስል ኤረትርያ ለትበጽሐት እትፋቅየት ሀለዮት ወደሐን ናይላ አስክ ኤረትርያ እግል ተድሪብ ዐስከሪ ለትለአኮ ዐሳክር ወመሻረከቶም እት ሐርብ ትግራይ ለከስስ ሕኩመት ተውዴሕ እግል ተህብ እንዴ ጠልቦ ጻንሓም ቶም። ርኢስ ውዘራእ፣ ወዚር ድፋዕ ወሽኡን ዳክልየት ወርኢስ አርካን ዴሽ ሶማል ልትረከቦ እቶም መብዝሖም ሰብ ስልጠት ሕኩመት ወቅያደት ዴሽ ሶማል፣ እብ ሰበትላ ዲብ ኤረትርያ ተድሪብ ዐስከሪ እግል ልንሰኦ ለትለአኮ ዐሳክር ሐብረ ክም አለቦም ቶም ለሸርሖ። እሊ፣ ለእግል መደት ክልኤ ሰነት እብ ምስጢር ጽቡጥ ለዐለ ልእከት ዴሽ ሶማል አስክ ኤረትርያ፣ ዲበ መጽአ ወርሕ ኦክቶበር መደት ረአሰቱ ለልአተምም ርኢስ መሐመድ ፈርማጆ ወመስኡል መኻበራቱ ፍአድ ያሲን ሌጠ ታብዑ ለዐለው ቅድየት ክምተ መውቄዕ ገራዌ ሐበረ። ዲብ ኤረትርያ ተድሪብ ዐስከሪ ለተህየቦ ዐሳክር ሶማል፣ እት ሐርብ ትግራይ ሐቆ ለሻረከው አምኣት እሎም ዲበ ሐርብ ክምሰል ሞተው ወሳይል እዕላም ሶማል ለሐብራ። ለገብአት እቼ ምድር፣ ኢኮን ህቱ ኖሼ ምን ቀድር። ዕቀቦ ፈቴኮ ላኪን ዕዝር፣ ለተርፍ ወከርብ ምን ክል ብትር። በዐል ሻም የምዶል ግዴ አባ፣ ሐሪራ የምዶል ግዴ አባ። እላ ወጠን ሻማት ሰበት ዐባ፣ ሕዱድ ዐቅብ ሀላ ምን ክል ቀባ። ወእሊ በዐል ሻምዬ ሐቅቱ እሊ ሻሙ፣ ዐዱ ሐቆ ፈታዲ ዋጅብ ከም አዳሙ። እላ ዐጃ ዐስተር ሰላማ፣ ፍረፋር ልግበእ ለአዳማ። በዴር ብዝሓም ሐልፎ ምን ሰብ ሻማ፣ ወዮም ዔቀት ህለው ዲብ ሰላማ። ከናማ ዐድ ሻምዬ ሐቅቱ እሊ ሻሙ፣ ዐዱ ሐቆ ፈታዲ ዋጅብ ከም አዳሙ። እላ ዐጃ ዐስተር ሰላማ፣ ፍረፋር ልግበእ ለአዳማ። በዴር ብዝሓም ሐልፎ ምን ሰብ ሻማ፣ ወዮም ዔቀት ህለው ዲብ ሰላማ። ከናማ ዐድ ሻምዬ ሐቅቱ እሊ ሻሙ፣ ዐዱ ሐቆ ፈታዲ ዋጅብ ከም አዳሙ። ከናማ ዐድ ሻምዬ ሐቅቱ እሊ ሻሙ፣ ዐዱ ሐቆ ፈታዲ ዋጅብ ከም አዳሙ። ከናማ ዐድ ሻምዬ ሐቅቱ እሊ ሻሙ፣ ዐዱ ሐቆ ፈታዲ ዋጅብ ከም አዳሙ። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።